ཅ་ར་ས་བུར་མ་གཅིག་པོ་མ་ནོག། ཉེ་ཞའི་སྙིང་ང་སེར་ག་མ་ཧྲན་ཏེ་ཡོད། སེར་ག་ཧྲན་ཏེ་ཀ་ཟེར། ཅི་ཟེར་ན་ཨི་ཤ་ཙེ་བྲིཇ་པོ། ཤ་ཙེ་ཟམ་པ་ཟེར་བ་ཟེར། ཤ་ཙེ་ཟམ་པ་ཅི་སོང་ཟེར་ན་དངོས་པོ་དངོས་པོ་ནོག་ཨེ། RDF ཟེར་ཁན་ཁག་ཅོ་ན་ཡོད་པིན། དུ་སུ་ཨིན་ཟེར་ན་དེ་ན་ནའི་མ་ཨཁ་ཏར་ཟེར་ཁན་ཅིག་མ་ནི་སར་ཅིག་ཡོད་ཡ་ཨང་པ། ཡོད་ནའི། ནའི་མ་ཨཁ་ཏར་ཡོད་པིན། ཁོ་ R&B མ་ནི་སར་ཡོད་པིན། ཁོ་ཟེར་རྒྱུ་མ་ཀོལ་ཟེར་ཀོལ་ཟེར་རྒྱུ་ལུག་པིན་ནེ་ཅད་ང་། ཅི་ཟེར་ན་ང་ཏང་ཏེལ་ལྗོངས་ཤིག་ན་སྐྱེས་ཏེ་འདུག། ང་ཏང་རྒྱལ་ཁག་པོ་ཇམ་མུ་ཁ་ཤུ་ལེ་ན་ལ་དྭགས་པ་ཟེར་ཏེ་ཁ་ཤུ་ལེ་ཙེག་གོམ་ནོ་ནང་འདུག། ནོལ་ཟེ་འཛིང་མོ་བཏང་ཟེ་མི་ནེ་ལ་བཟང་འགྲོ་མྱང་། ཁོ་ཟེ་མ་ན་རྦད་ཅེ་དང་ང་ཏང་ན་བར་པོ། ཟམ་པ་བཞི་ཅད་ཁོང་ཟེ། ཏེ་སྟིང་ན་གོར་མེན་མེད་ཁན་སོང་། ཁམས་སང་སོང་། ནའི་མ་ཨཁ་ཏར་རང་མེད་ཁན་སོང་། ཏེ་སྟིང་ན་ང་ཡ་སོང་སྤིན་ཁ་ཆུ་ལ་སོང་སྤིན། ད་དང་རེ་ཡ་ཀ་མི་ཤི་ནར་སེཀ་ཊ་རི་ཟེར་ནོག། ཀ་མི་ཤི་ནར་སེཀ་ཊ་རི་ཚང་མ་མི་ནིས་ཊར་རི་གོ་ས་ཙོ་ཨ་ནམ་སི་འདུག་ཨ་ལེ། སོང་པ་སང་དེ་ནས་ཁུར་ཅིད་ཨེ་མད་ཤ་ཟེར་ཁན་ཞིག་ཡོད་པིན། ཧན་ལ་གོ་མ་བུ་ལ་ཆེན་མོ་མིན། ཁོ་ཀ་མི་ཤི་ནར་སེཀ་ཊ་རི་ཞིག་ཡོད། ང་མི་རྒྱལ་ལ་ག་བ་ཁོ་ཀ་མི་ཤི་ནར་སེཀ་ཊ་རི་ནའི་མ་ཨཁ་ཏར་དེ་ནགས་བཏང་ཁན་མོ་ཨེ། དེ་ད་ང་དག་པོ་སོང་པ་སང་ད་ཁྱོ་རང་ཇུ་བག་ཤིས་དི་བྲིཇ་ཚང་མ་ཨུད་མ་རུའང་འཛིང་བཏང་བཏང་ཟེར་དོང་ལིང་ཡོད་པིན། ང་ད་ཚ་ཏི་རོང་དོ་ཚ་ཏི་རོང་དོ་ན་ཉུན་ལྷེབ་ཟེར་རོག་པེ་ནེ་ཤ་ཙེ་ཨུད་མ་རུ། སོང་པ་སང་དུ་ཁེ་རེ་ན་ད་ལེང་གུ་ཤིང་སྐིམ་འཆར་གཞི་ཞིག་ན་བཅུག་ཟེར་ནོག་ཨེ། ན་བ་རེ་ན་མེ་ནོག་ད་ལེང་གུ་ཤིང་སྐིམ། ལེང་གུ་ཤིང་ཟེར་ན་ཅི་ཟེར་བཅུག་ཟེར་ན་ལས་ཐ་ར་ཐེ་རེ་ལ་ལུས་ཁན་ཚང་མ་ལེང་གུ་ཤིང་ཟེར་བཅུག། དེ་འོ་དེ་འཆར་གཞིའང་ཆུད་ཟེར་ནོག། སྐྱོད་པ་སང་ཐོ་ར་ཏ་རིག་ 18 ང་ཡང་ཆེ་དའི། 18 ཏ་རིག་ང་ན་གོར་ནར་ཡང་ཐུག་ཅན། ཅི་ཟེར་ན་དང་གོར་ནར་སབ་ལེ་ཡོང་ང་མ་ཐུག་པའི་མིང་ན། ཅི་ཟེར་ན་ང་ 18 ཏ་རིག་ཐུག་པ་ཆེད་དེ་ན་དམིགས་གཞི་ཅི་ཡོད་ཟེར་ན་ནང་མོ་ང་ཏང་ཁྱུང་རུ་ཨ་ཡར་སོ་ཤོར་མོ་ཆ་ཅང་ནོག། སོང་པ་སང་ MLA ནི་དག་ས་པེ་ནེ་མེད། སོང་པ་གོར་ནར་ག་གཙང་མ་ཆེ་དེ་ཡ་ཁྲིག་མེ། སོང་པ་སང་ཉེ་ཞའི་ལེང་གུ་ཤིང་ངི་བྲིཇ་པེ་ཕི་ཡ་ང་ཇི་ཇན་དང་ང་ཟེར་མ་ནི་ཁྲིག་མེ་ར་ཧེ་ཅི་སོང་ང་མ་ན་ཉེ་ཞ་ཚེར་ཀ་ཛད་ལོ་མི་ལོ། ད་དམིགས་གཞི་ལུས་དེ་རིང་ང་ཏང་ར་སྟོན་མོ་སེར་ག་ཀ་བེ་ཀ་ན་ང་ཏང་འབྲེལ་ཅིག་ཅི་བཏང་ནོག་ཟེར་ན་དེ་སྐོར་གཡེང་པ་ཡོང་ཟེར་ཁན་མོ། སྐོར་གཡེང་པ་ཡོང་། དེ་ནས་ཌོག་ཊར་ས་ཧེབ་མོལ་ཁན་ནང་བཞིན་ཁོང་དག་ས་སྤིས་ཙམ་ཞིག་ཁོང་ཟེར་ང་ཏང་དག་ས་ལེག་ཅར་བཏང་། ནུབ་ར་ལྗོངས་སེ་ན་དེ་ནས་ང་ཏང་ཨི་བེལ་པོ་འུ་ཐུག་རིག་ནོག་ཏུ་ར་ཟ་མེ་ན་འུ་ཐུག་ཡིན་ནོག། བེས་ཀེམ་བེས་ཀེམ་སི་ཡ་ཅན་གེ་ལེ་ཤི་ཡར་རེ་བེས་ཀེམ་མོ། ཨིན་ན་ཟོ་ཨ་ཡ་རེ་དམག་མི་འུ་ནེ་ཨེ་ཀ་དམག་མི་འདུག་དེ་ལགས་སྤང་ཟེར་ཡང་ཁོ་ཧ་གོ་མ་བཅུག་ཨ། SDM སབ་ཤད་མ་ཤད་དེ། ཁོ་རང་ཚང་ག་ཟེར་མགྲོན་པོ་ 18 པོ་ག་ལ་ནོག་ཡང་། ག་རོ་བེས་ཀེམ་མེ་ཀ། ད་བེས་ཀེམ་མེ་ཀ་ང་ཏང་ཅི་འཆར་གཞི་ཡོད་ཀ་ནོག་ཟེར་ན་ནང་ལོན་ལ་སི་ཊེ་ཊི་ནང་ན་ཕིང་ཟེར་ནོག། དག་ས་ང་ཨ་ཅོ་ལུ་ལུ་བ་ཐོས་པ་ཐུགས་པིན། སི་ཊེ་ཊི་ཧོམ་མེ་ཀ་ང་ཏང་ཏེའོ་སབ་མི་ཤན་བཏང་ཟེར་ཀ་ནོག། ཏེའོ་ཞུ་བ་ཕུལ་ཟེར་ཀ་ནོག་གི། བེས་ཀེམ་མོ་ཁེ་རེ་ང་ཏང་ཌོ་མེས་ཊིག་ཊུ་རི་ཛམ་ཡར་པ་ཊུ་རི་སི་ཕི་ཡ་ཨེ་ལའོ་ཅོ་ཟེར་ཟེར། ཅི་ཟེར་ན་ཏེ་ཀ་ང་ཏང་ཇས་ཊི་ཕི་ཀེ་ཤན་ཟེར་ནོག། ང་ཏང་དོན་དག་རྩ་བ་གཉིས་ཟེར་ཀ་ནོག། བེས་ཀེམ་ན་ཀ་ཤི་མིར་རི་བོ་ཌར་བོ། ཁ་ཆུ་ལེ་དེ་བོ་ཌར་ཚང་མའང་ཧ་མེ་ཤ་སྟན་ཤིག་ཞུ་ཡོང་ནོག། ང་ཏི་བེས་ཀེམ་ན་དེ་མ་ན་དུ་བ་ཁུར་ཡོང་ཁན་མ་ན་མེད་ཀྱག། ཇས་ཊི་ཕི་ཀེ་ཤན་གཅིག་པོ། དེ་ནང་བཞིན་དག་ས་ཁོ་རང་ང་ཏང་བེས་ཀེམ་མ་ཕུད་ད་བཏང་ན་བེས་ཀེམ་མོ་ཁོ་རང་མ་ན་ཁོ་རང་ཊྲེཌ་མཱརཀ་ཅིག་ཙོགས་ཤིག་ཁོ་རང་སྐད་གྲགས་ཅིག་གྱུར་ཟེར་ཀ་ནོག། ཅི་ཟེར་ན་ཁོ་ཁེ་རེ་བེས་ཀེམ་ཟེར་རེ་མ་ན་འཇིག་རྟེན་གང་པོའི་ནང་དམག་འཐབ་བཏང་ཁན། དང་པོ་ཚང་མ་དང་དང་མོ་ highest battle ground in the world ཟེར་ནོག། སོང་པ་སང་དོ་བཏང་སེ་ཇས་ཊི་ཕི་ཀེ་ཤན་བཏང་སོང་། ད་ཨི་བེ་ན་ཉུང་ཅིག་གབ་ཚེ་བེས་ཀེམ་མ་ཕུད་ཅེས་པོ། ད་ང་ཨ་ཅོ་ལྷུན་གྲུབ་ཀོན་སུ་ལར་ས་ཧེབ་ཞུས་པིན། དེ་ནས་ཐུགས་བསྟན་ས་ཧེབ་ང་ཏི་ MP ཨིན་ནོག། ཅི་ཟེར་ན་ MLA ཁེར་པོ་མང་པོ་འདུག་ལེ་མེ་ཨེ་ག། དེ་ན་ཧོམ་མི་ནིས་ཊྲི་ན་ནང་ལོགས་ནས་ན་བོ་ཌར་མེ་ནེཇ་མེན་ཊ་ཨེ་ཕེ་ཡར་ཟེར་ཁན་ཅིག་ཡོང་ཅིག་ཀ་བོ་ང་ཏང་མགོན་པོ་ཟེར་ན་ཕུད་ཟེར་ན་ཁོང་ཅིག་སེམས་དང་། སོང་པ་སང་ཨར་མི་ང་ཏང་ NOC བཏང་ཟེར་ཁོང་ཨེ་ཀ་ན་བེར་ཀེག་བཏང་ན་དེ་ནས་ང་ཏང་བེས་ཀེམ་མ་དེ་ནས་ཌོ་མེས་ཊིག་ཊུ་རི་ཛམ་བོ་ང་ཏང་ཕུད་ཅ་ནོག། སོང་པ་སང་ཡུ་ཉུང་ཅིག་ཁ་ཚེད་དོ་ང་ཏང་ཚང་མ་རུབ་ཟེར་སོང་ཅ། ད་ཊུ་རི་ཛམ་མོ་ང་ཏང་ཟེར་ན་ད་དེ་རིང་ཅ་ར་ས་པ་ཟེར་ལྟད་མོ་ཏེའང་དོ་ཏེའང་ཟེར་ན་དག་ས་ཨིན་ཕྲ་སི་ཊྲག་ཅར་སྤེ་ར་ SDM ས་ཧེབ་སེ་མོལ་ཟེར་ནོག། ཅ་ར་ས་ ཨང་རེས་ཀྲུ་རེས་པོ་ནི་དོ་ནོག་ཡ། མཚན་ལ་ཨང་རེས་པོ་ཁིག་ཅུག་གོ་ཤ་ནོག་ད། མ་ན། ཨང་རེས་ཡོང་ཐོ་ར་དི་ག་ན་ཟམ་པ་དྲུལ་ལེན། ཅ་ར་ས་ལྟ་ཟེར་ཆེན་ཡར་མ་གོན་མོ་ལྟ་ཟེར་ཆེན་ལག་ལོག་ཟེར་དེ་དི་སྐྱིད་ཙོག་ཞེ་དུ་འགྲོ་ཧུན་དར་སུན་ཙོག་ཞེ་དུ་འགྲོ། དེ་ཅ་ར་ས་པ་ཅང་ཐོས་མེད་ཚུག་གོ་པ་ཚང་མང་ཅ་ཐོས་ཚུག་ག་རི་ཏུད་པ་ཐོས་ཚུག་གི་ན། ཧ་གོ། སོང་པ་སང་ཨི་ཤེས་རིག་པོ་དག་ས་ང་ཏང་ཀི་ལེ་ཕེས་ཊི་ཝལ་ཟེར་ནོག་ང་ཏང་སེར་ག་ཕེས་ཊི་ཝལ་ཟེར་ནོག་ཨི་ཟུག་ཨིན་ཕ་སི་ཊྲག་ཅར་ཅིག་ང་ཏང་གྲ་སྒྲིག་པོ་ལྟོས་ཅོ་ཅེས་སྐོར་ཡང་སྤ་གོ་ནེ་ཕི་ཡ་མཚན་ལ་ཁོང་འདི་ག་འདུག་ཅུག་ཅ། དེ་མཚན་ལ་འདུག་ན་དེ་ཁེ་རི་ན་རིན་མོ་ཐོབ་ཟ། ཅིག་མོ་ང་བི་ཡ། དེ་པ་ཁམ་བི་རི་རིན་མང་ཐོབ་ཟ། སྐྱུ་ཐུག་པའི་དོའང་ཐོབ་ཟ། དེ་ཇན་ནེ་ཡང་པེ་ནེ་ཡོང་ཚུག་མེ་ནེ་སྐོར་ཡང་ཟེར་ན་ཡོང་མོ། སོང་པ་སང་ཀ་ཨི་ནི་ཤེ་ཊིབ་ཞིག་ཀ་ཟུག་ལས་འགུལ་ཅིག་ཀ་ཏ་ཨི་ཀོ་ལོ་ཇི་ཌོག་ཊར་རོ་སི་སཱབ་བེ་སྐུལ་ཏེ་ན་ཧེ་ས་བ་དག་ས་ང་ཏང་ཨལ་ཊོ་པྲེ་སི་ཌེནཊ་སཱབ་སྐྱོད་དེ་ནོག་ཏེ་ཚང་མ་ང་ཏང་འཇིག་རྟེན་ལ་ཁྱབ་བཅུག་ཅ། ཨི་བི་ན་ང་ཨེམ་ཨེལ་ཨེ་ཚུ་ལ་ཕན་ཝན་གོས་ན་ཌོག་ཊར་སཱབ་ཨབ་ཧ་མེ་ཧུ་ཀུམ་དི་ཇི། ཨབ་པི་ལིས་ཧ་མེ་ང་ཌའི་རེག་ཤན་ཏོང་ཨི་བོ་གོ་ཤེས་འདུག་ཨི་ཊའིམ་ཀ་ཨི་བོ་གོ་ཤེས་འདུག་ཟེར་ང་ཅི་ཅོ་ནང་། སྐྱོད་པ་སང་ཅ་ར་ས་ཡུལ་ཚང་མ་ཅིག་ཅིག་ཏོག་ཏོག་སོང་ཟེར་ང་ཏང་སྐོར་ཡང་སོའི་ཕི་ཡ་དག་ས་ཨི་ཚང་མ་ཏ་ཨི་རྒྱལ་དྲག་པོ་ང་ཏང་སྤེལ་ཆ་ནོག་ད་ཊུ་རི་ཛམ་ཟེར་ར་ཉག་པོ་དང་དེ་རིང་ཡིན་ན་ཊུ་རིསཊ་སྣ་གཉིས་འདུག་སྐོར་ཡང་སྤ། ཀལ་ཅར་རལ་ཊུ་རི་ཛམ། ཅིག་ཅིག་ཤེས་རིག་ལ་ལྟ་ཡོང་ཁན་ནི་སྐོར་ཡང་སྤ་ཡོང་ནོག་ཅིག་ཅིག་སྐྱིད་པོ་ཅོ་ཡོང་ནོག་ད་ཊྲེན་པོ་ཅི་འདུག་ཟེར་ན་དག་ས་ཁོ་རང་འགྲུལ་བཟོ་ཅི་འདུག་ཟེར་ན། ཀལ་ཅར་རལ་ཊུ་རི་ཛམ་པོ་ཙེ་ཅིག་རི་ཌིའུས་སོང་སེ། དག་ས་ང་ཏང་ཆ་ནོག་དག་ས་ཨིན་ཌི་ཡན་ཊུ་རིསཊ་མང་ཆེ་ཌོ་མེས་ཊིག་ཌོ་མེས་ཊིག་ང་ཏང་ཡར་ཌོ་མེས་ཊིག་ཊུ་རིསཊ་མང་པོ་འདུག་ཁོང་དེར་དགོན་པ་དགོན་པ་ཁྱེར་ན་པ་རང་ཡེ་སི་ཌི་ཀྱུང་ཅན་ན་ཟེར་ནོག་དེ་ཧྲ་སྐ་ཛ་མེད་ཟེར་ནོག་སོང་པ་སང་འོ་དེ་དང་ང་ཏང་དག་ས་ཕ་རག་ཅིག་འདུག་ཟེར་ན་ཀལ་ཅར་རལ་ཊུ་རི་ཛམ་པོ་མ་ནེ་ཉུང་། དེ་ཕི་ཡ་ཨི་ཀལ་ཅར་ན་ཤེས་རིག་པོ་ང་ཏང་ཚང་ཀ་ཟེར་སྲུང་ཟེར་མེ་ནེ། ཨི་ཚང་མ་ང་ཏང་པྲོ་མོཊ་ཅོ་ཅ། གྱེན་ལ་སྤེལ་ཅ། ངའི་ཅ་ར་སེ་ཡུལ་ལ་དོ་ཡོད། ངའི་ནུབ་ར་ལྗོངས་སེ་ན་དོ་ཡོད། དེ་ཚང་མ་ང་ཏང་ཙེག་ཞིག་ང་ཏང་ཟུར་རེ་ཚོགས་པ་དག་ས་ཨི་ཀོ་ལོ་ཇི་ཌོག་ཊར་སཱབ་ཨིན་ནོག་དག་ས་ཚོགས་ཨལ་ཊོ་ཨིན་ནོག་དེ་ན་ཚོགས་ལ་ཟུར་རེ་ཚོགས་པ་མ་ནེ་མང་པོ་ཡོད་ཀ་ནོག་དང་དེ་ནས་ཊེག་ནོ་ལོ་ཇི་སོང་པ་སང་དེ་ཚང་མ་ང་ཏང་ཁྱབ་ཅིག་ཅ་འཇིག་རྟེན་ནི་ན་ད་ཨི་ཟུག་ཤང་ཡོད། ཡང་ནི་སར་ཀར་རི་ལུད་མ་བཏང་མ་ཅི་ཚང་མ་ཨི་ཟུག་ཡོད། གཟུགས་པོ་ཕན་ཆད་ཅ་ལག་ཡོད། སོང་པ་ཨི་ཚང་མའི་ནང་ང་ཏང་ནུབ་ར་ལྗོངས་པོ་ཁོ་རང་ང་ཏང་མེ་ནད་ཅིག་ཅོ་ཟེར་མ་ནེ་མ་ན་བརྩོན་འགྲུས་ཅིག་ཅོ་ཟེར་མ་ནེ་ང་ཏང་ཨི་ཟུག་མེད་ཀྱག་དེ་ནས་ནང་མོ་སྐྱབས་རྗེ་ཐུགས་སྲས་རིན་པོ་ཆེ་དང་ང་ཡག་པོ་མི་ཊིང་སོང་། ཅི་ཟེར་ན་YDA ཟེར་མ་ན་ཁོ་རང་དགའ་སྟོན་ཆེན་མོ་ཆེན་མོ་ཅོ་ནོག་ཉེ་ཞང་པ་ས་ན་ཟ་ཙེ་འགྲོ་ཧི་མིས་ཟ་ཏ་ལོང་ཟ་ཙེ་ན་རོ་ཕེས་ཊི་ཝལ་ཙོགས། ཐུགས་སྲས་རིན་པོ་ཆེ་སྐུ་མདུན་ལ་ངའི་བཀའ་འདྲི་ཞུས་པིན། དེ་ནས་ཁོང་དང་ཧར་ག་མེ་སྤང་ཀ་ཏོའང་ཨེ་ནོན་སི་ཅོས། ད་ནུབ་ར་ལྗོངས་སེ་ང་ཏང་ཕེས་ཊི་ཝལ་ཅིག་ཅོ་ཅ། གའོ་ཁེ་རེ་ཏེག་སི་ཐང་ཏུར་ཏུག་ན་ཏང་སེ་ཡར་མེ་མགོན་པོ་བཙག་པ་ཙམ་ཞིག་ང་ཏང་རྩལ་ཡང་སྐལ་ཅར་ཡོད། ཤེས་རིག་ཡོད། རྩེས་ལུ་ཡོད། ཅི་ཚང་མ། ཁོང་པེ་ནེ་སུ་བཏང་ཅ་ཟེར་ན་ཉ་ཟེ་བཏང་ཅ་མེད་ན་ཡིན། ཐུགས་སྲས་རིན་པོ་ཆེ་ཕུལ་ཏིན་དོ། སོང་པ་སང་མེ་ག་ཕེས་ཊི་ཝལ་ཀའོ་ང་ཏང་ནུབ་ར་ལྗོངས་སེ་ཕེས་ཊི་ཝལ་བོ་ནང་མོ་ཨ་ག་སི་ཙོགས་ཤིག་ན་ཅོ་ཅ་ཡིན། དེ་བས་ན་དེ་ནས་ཡུལ་ཁག་ཁག་ཀ་ན་ཡོད་ན་ཉེ་ཞེ་ལྟོས་ཟད་ལོ། ང་ཏང་དག་ས་ང་ཏང་པྲོ་ཇེཀ་ཌི་ཊེལ་ཅིག་ང་ཅོས་སྐྱིལ་ཡོད། འཆར་གཞི་བོ་ཅོས་སྐྱིལ་ཡོད། དེ་ནས་ང་ཏང་ཡུལ་ཡུལ་སོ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 འི་མ་ནེ་མ་ཡོང་མ་མཐོང་མཁན་མ་ནེ་དེ་རིང་ཙག་པ་ཅ་ར་ས་གི་ཡུལ་ལ་མ་མཐོང་མཁན་ནི་ད་ཁྱེད་རང་ཧའི་ཌེན་ཀོ་ལི་ཊི་རྦ་ཟེར་མཁན་ཙོགས་ཤིག་ང་ཏང་ཨེ་ཙ་ཙོགས་བོ་ཚང་མ་ང་ཏང་ཁག་ནང་ཅ། དེ་བས་ན་ཐུགས་སྲས་རིན་པོ་ཆེ་སྐུ་མདུན་ནས་དེ་ནས་དང་རྒྱ་གར་པའི་ལུ་ཁན་ན་མཁས་པ་སོ་ནུ་ནི་གམ་དེ་ཚང་མ་ཁྱོང་ཅ་ཡིན། ཏེའོ་དེ་ནས་ང་ཏང་ཉན་ན་པཱཊ་ཁ་ཅིག་ན་ཅོ་ཅ་ཡིན། པཱཊ་ཁ་ཅིག་ན་ཅོན་ཟེར་ན་ཐུགས་སྲས་རིན་པོ་ཆེ་ཟེར་ན་ཅིག་ཅིག་དེ་ཉ་ཟེ་ཅ་ར་ས་ཅོ་ཅོན་དོ། བ་ཀི་ཅིག་ཅིག་ད་སུར་ལ་ཅོ་ཅ་ཐག་ཆད་མཁན་ཙོགས་ཤིག་ཡིན། དོ་རུང་ང་ཡ་དང་ཌི་སའིཌ་མ་ཅོ། སྐྱོད་པ་སང་ད་ཅ་ར་ས་ཡང་ཚེར་ཀ་ཅི་ཡོད་ཟེར་ན། ཅ་ར་ས་གཙང་པོ་ཟེར་མ་ཧྲན་ཏེ་ནོག་སན་ཏང་ཉེ་ཞ། ཡུལ་བོ་མ་ན་སྐུ་མི་ནེ་ཁྱོད། འདི་སེར་ག་མ་བཀའ་དྲིན་ཅན་ཡིན་ཅ་ར་སེ་ཕི་ཕི་ཡ། ང་ཅབ་ཨེམ་ཨེལ་ཨེ་གྱུར་ཟ་ན་ཆུ་ལོག་ཡོང་ཟེར་དུ་ར། སྒྲུམ་གང་ཟེར་དེའང་ནེ་རེ་འདུག་ཟིན་མ། རྒྱུ་ག་འོ་འདི་ཆ་ན་དེ་སྤེ་བོར་ཅད་པིན། སོང་པ་སང་ད་ངའི་ཅི་ཅོ་ཟེར་ན་པི་ཌི་སི་ན་ནུབ་ར་ལྗོངས་སེ་ན་ངའི་པྲོ་ཇེཀ་ཅིག་ཅོ་ཟེར། ཧ། ཨི་གཙང་པོ་ཁྱེར་རེ་དག་ས་པྲོ་ཇེཀ་པོ་ང་ཡ་PMDP་3ན་ང་ཡ་སབ་མིཊ་ཅོས་ཡོད། ཏེ་ང་ཡ་སྟོན་ནང་སྟོན་ནེ། ཏི་རི་ཤ་ཁ་ཏང་ན་དེའུ་ཏང་ཟེར་ན་དེ་ཀ་དེ་གཙང་པོ་དུག་རག་ཟེར་ན་དེ་རི་ཡ་ཊ་ནལ་ཏང་ཟེར་ན་ཐོན་ཤོག་ཕང་ཆ། དེའང་བི་ཇི་ལང་ཕིང་ཆ། བི་ཇི་ལི་བོ་25མེ་ག་ཝཊ་རེ། སོང་པ་དེ་གཙང་པོ་ཁ་ཏེ་ཨ་བོ་ཌའི་ཝར་ཊ་ཆ་ན་ཨ་བོ་ཁྱེར་ན་དེ་ཅ་ར་སེ་ཕི་ཡ་ཡང་ས་ཀྱད་ཀ་མན་ཨེ་རི་ཡ་ཌེ་བི་ལོབ་མེནཊ་མ་མང་པོ་ཆ་ནོག། སོང་པ་སང་ཏེ་པྲོ་ཇེཀ་ཅིག་ང་སབ་མིཊ་ཅོ་ཡོད་ཀ་བེ་ན་25མེ་ག་ཝཊ་བི་ཇི་ལི་ཡང་ཡོང་ཆ་ང་ཏང་ཅིག་ཅིག་དུར་བུག་ཤ་ཡོད་དེ་གང་ཏང་ཟེར། སོང་པ་སང་མ་འོངས་པའི་དུས་ལ་ང་ཏང་འཆར་གཞི་ན་ཆུ་ད་ཆུ་དེ་ང་ཏང་ཉི་ལམ་མོ་དྲང་པོ་དྲང་པོ་དྲང་པོ་ཆེ་ནེ་ཆེ་ནོག། སྐྱོད་པ་སང་དུས་ཉེ་ཞ་ཡིན་ཏེ་ཨི་ཀ་ན་ཊུ་རི་ཛམ་མེ་བེ་ན་ཆུ་སྒོ་ཞིག་མ་ནེ་མེད་ཀྱག་ཨེ། ཊུ་རི་ཛམ་མེ་བེ་ན་ཨལ་རེ་ཌི་ཡིན་ནོག། ཉེ་ཞ་ཧོམ་མི་ནིས་ཊྲི་ཨན་ཌར་ཨལ་རེ་ཌི་ནོ་ཊི་ཕའིཌ་ཡིན་ནོག། ཨི་ཅི་ཅ་ར་སེ་ལྗོངས་པོ་ཊུ་རི་ཛམ་མེ་ཕི་ཡ་སྐོར་ཡང་སེ་ཕི་ཡ། ད་ང་ཏང་ཅི་ཡོད་ཟེར་ན་ཨབ་སོས་ཤིག་ཅི་སོང་ཟེར་ན་ང་ཏང་ལེབ་བ་རག་ལ་ཟེར་འདུག་ནོག། ང་ཏང་ཟེར་ཊུ་རི་ཛམ་ཌེ་བི་ལོབ་མེནཊ་ཨོ་ཐོ་རི་ཊི་ཟེར་ཁན་མོ་ཁྱོང་ཁན་ནོག་ནུབ་རེ་ཕི་ཡ་སེ་པ་རེཊ། སྐྱོ་མེ་སྤེ་ར་དོ་སོང་ང་ཅིཕ་སེཀ་ཊྲི་ལེ་ཡོང་ཟོག་ལོ། ཧ། ཅིཕ་སེཀ་ཊྲི་ལེ་ཡོང་ཟོག་ལོ། དེ་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་རྒོ་ཤེག་ཨིན་ནོག་ཨ་མེན་ནོག་ཟེར་པ་ཨ་ཅེ་ཌི་སི་མེ་ར་ཁ་དལ་ཟོག་ལོ། ནུབ་ར་ཌེ་བི་ལོབ་མེནཊ་ནོཊ་རི་ཀུ་ཡར་ཟོག་ལོ། འོ་དེ་ཕི་ཡ་ང་ཏང་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་བོ་སི་ཀྲེབ་ཅོས་སོང་། ཏེ་ཙ་པིག་ཞིག་སྐྱོ་མོ། ད་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་ཡོང་ན་ཕན་ཐོགས་པོ་ཅི་ཡོང་ནོག་ཟེར་ན། དག་ས་ལེ་ཀ་ཨིན་ན་ཟུ་ཧེ་ཀེ་པེགས་བ་ཇེཊ་ཟེར་ན་ང་ཏང་ལེ་ཌེ་བི་ལོབ་མེནཊ་ཨོ་ཐོ་རི་ཊི་ང་ཏང་ལེ་ཌེ་བི་ལོབ་མེནཊ་ཨོ་ཐོ་རི་ཊི་ཊུ་རི་ཛམ་ཨན་ཌར་ཡོང་ཟེར་ནོག། སོང་པ་སང་དེ་ཀ་ང་ཏང་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་ང་ཏང་ནོ་ཊི་ཕའི་སོང་ཟེར་ན་ཡང་ཀེན་སེལ་ཅོས་ཟེར་ནོག། ད་ཡོ་ཡང་ང་ཡ་གདོང་ལེན་ཅོ་ཅོ་ནོག། ང་ཌེ་བི་ལོབ་མེནཊ་ཨོ་ཐོ་རི་ཊི་ནུབ་ར་ཡོང་ན་དེ་འདི་ཙོགས་ཕེས་ཊི་ཝལ་ལི་ཕི་ཡ་ཉེ་ཞ་པེ་ནེ་གཙང་འོས་མེད་རྒྱབ་ཅེས་ཟེར་ན་ཀེ་པེགས་བ་ཇེཊ་ན་ཧར་སཱལ་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་5་5ཀ་རོར་ཁོ་རང་ཨང་རང་མེད་ལ་ཡོང་ནོག། སོང་པ་ཨི་བེ་ན་ཨ་ཅོ་ལྷུན་གྲུབ་ན་ང་ཡང་དག་ས་ཌིས་ཀས་སོང་ང་ཏང་ཚང་མ་བརྩོན་ཟེར་ཡང་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་ཁྱོང་ཟེར་མེ་ནེ་དེ་ང་ཏང་ཙག་སྤ་ཆེ་ཟེར་འདུག་ཨ་ལེ། ཡ་ད་MLA ལག་སྟོང་མེད་ད་དེ་རིང་། སེར་ག་ད་ང་ཉེ་ཞ་ཅ་ར་ས་པ་དེ་རིང་ང་ཨི་ཀ་བོད་ཅས་པ་ཐུགས་རྗེ་ཆེ། དེ་ཉེ་ཞ་སྐད་ཞིག་ནི་བཏང་ངོས། ག་ན་ཞོག་ཟེར་ཞོག་ཟེར་ཞོག་ཟེར་ཕིང་ང་ཟེར་ཉེ་ཞ་དེ་རིང་སེར་ག་ཕེས་ཊི་ཝལ་ལི་ཕི་ང་ཟེར་ལག་25་ཨེ་ནོ་ཞུ་དེ་ཁྱིམ་ལ་ལིས་ལ་མར་ཉེ་ཞ་ལྟོ་ཆད་ཟ་ལོ། ཨིའུ་མ་ན་ངའི་བསམ་མེད་ན་ཚང་མ་ཟེར་མོལ་ཁན་ནང་བཞིན། གོ་རེ་རིག་མི་ཅོ་ཅ་ནང་མོ། ཀའོ་ང་ཏང་པིག་ཊུ་རི་ཛམ་ང་ཏང་དུས་སྐབས་པོ་ཡོང་། ཧ་སྐོར་ཡང་སྤ་ཡོང་། དེ་དུས་ཤིག་ག་ཅོ་ན་དེ་ནི་ང་ཏང་ཕན་ཐོགས་ཡོང་ཅ་འདུག། དག་ས་ད་ཊུ་རིསྚ་མ་ན་ཨི་དུས་པོ་ཙ་ཞིག་ཉེ་ཞེ་པྲི་པོན་ཅོ་ཟེར་ན་ཡེན་དེ་སྐད་ཟེར་ན་དེ་ག་ཅོ་ཅོ། མར་ཡུ་བིལ་ཀུལ་ཆག་མི་བཅུག་ཅེས། ད་ད་ལོ་ད་ང་ཏང་གྲོང་སྡེ་ཙག་པ་སླེབས་ཟེར་ང་ཏང་ཕེས་ཊི་ཝལ་བཏང་ཅ་ལྟད་མོ་བཏང་ཅ། གྲོང་སྡེ་དང་བཏང་ཟེར་ནོག། དེ་ནས་ཅམ་ཤེད་ན་བཏང་ནོག། སུ་ན་བཏང་ནོག། ཀྱ་ན་བཏང་ནོག། ཧུན་ད་ར་བཏང་ནོག། སོང་པ་སང་ཨི་ཟུག་ཕེས་ཊི་ཝལ་བོ་ད་ཀ་མི་པེ་ཤི་ཡོད་ན་སི་རིབ་ང་ཡི་ཡར་མ་པ། ཀོ་ཡེད་ན་གེན་ཁ་ཏང་མོ་ཚེ་ཕོ་རུ་ཡོད། ཨ་ར་ལུག་ཐིག་ཡོད་ཨི། ལྟད་མོ་བཏང་ངོ་ཟེར་ནོག། ལྟད་མོ་བཏང་ཟེར་བཏང་ཟེར་བཏང་ཟེར་དེ་ང་ཏང་ཁྱབ་དགོས་པ། ད་དེ་རིང་འདི་མི་ཚང་མ་ཙམ་ཞིག་འདི་ག་ལྟད་མོ་འཛོམས་ཟེར་ན་ཡ་ཀ་མི་གི་ཐུང་ན་ཉེ་རི་ཉེ་ཞ་ཡོང་ངོ་ནོག། ད་ཊུ་རིསྚ་ཡོང་ན་ཁོ་རང་སྤེ་ར་སོ་སོ། སོང་པ་སང་ང་ཏང་ནུབ་ར་ལྗོངས་ཟེར་ན། ནུབ་ར་ལྗོངས་ཟེར་ན་དེ་ནི་ང་ཏང་ལྡུམ་ར་ལྗོངས་ཟེར་ན་ལྟད་མོ་བཏང་ནས་འདུག་ན་ཉ་པོ་ཉ་པོ་དེ་ང་ཏང་འདི་ཇ་ག་ཚང་མ་འཇིག་རྟེན་ལ་ཁྱབ་ན། དེ་ང་ཏང་པེ་ནེ་ཡང་ཉུང་ཉུང་ཡོང་ཐུབ། སྐྱོད་པ་སང་ཨི་ཚང་མ་ཅོ་ལོ། དེ་ནས་ལག་20སྐལ་བོ་ཨ་ཅོ་ཧབ་ཏ་ཅིག་ནང་ཁོ་ང་ཕོན་ཅིག་གཏོང་། ང་ཀ་ཨིན་སི་བི་ཀཱར་ཌ་ཀེ་ལ་འོང་ཁྲིམས་ར་ཨེ་ཨ་ཅོ་ཁྲིམས་ར། སོང་པ་སང་དེ་དེ་རིང་ཨི་ཀ་ང་ཨི་ཀ་བོད་ཅས་པ་མ་ནི་ཐུགས་རྗེ་ཆེ་བཀའ་དྲིན་ཆེ། དེ་ཌོག་ཊར་རོ་ཟི་སཱབ་ཉེ་ཞེ་ཡང་ཅི་ང་ཡི་རོགས་དགོས་ན་ཕའི་ནན་ཤལ་ལི་དགོས་ན་ཧེ། ཕའི་ནན་ཤལ་ལི་དགོས་ན་ཨབ་ཨབ་ཀ་ཨིན་པུཊ་དེ་དོ། སོང་པ་སང་དེ་ནས་ཨལ་ཊོ་པྲེ་སི་ཌེནཊ་ཀ་ཨང་ཅུག་སཱབ། ཇུ་ཇུ་ང་ཞེ་ནུབ་ར་ལྗོངས་པོ་ཙེག་ཞིག་འཇིག་རྟེན་ལ་ཁྱབ་བཅུག་ཅེས། ཅི་ཟེར་ན་ནུབ་ར་ཌེ་བི་ལོབ་མེནཊ་ཨོ་ཐོ་རི་ཊི་གཏོང་ཟེར་ན་འཛིང་མོ་ཅི་བཏང་ཤག། 2024ན་ཁུ་ཞིག་མེད་ན་ང་ཏང་མི་བཏང་མེད་ནུབ་རེ་ན། མོལ་ཁན་ནང་བཞིན་ན་ནིང་ར་ན་ནིང་གཞེས་ནིང་འོ་རེ་པའི་ཐབས་ཟ་ན། དེ་ཟ་ན་ཡོང་ཟོག་ལག་གཅིག་ན་70000ཐལ་འདི་ཊུ་རིསྚ་ཡོང་ཟོག་གར་བ། ནུབ་ར། སོང་པ་སང་ང་ཏི་ཉིས་ལྡབ་སུམ་ལྡབ་ཡོང་ཟེར་ནོག། ད་ད་རུང་འདྲ་མེད་ན་ཨེ། ད་ང་ཏང་ལེབ་པེ་ཀ་མང་པོ་རེ་ཆ་མེན། ང་ཏང་སོ་སོ་ཆོར་ཆོར་སོང་ཟེར་མ་ནེ་མ་ན་ཕན་ཆ་མེན། དོ་ཚོར་ད་མ་ཚོར། མཁར་གདོང་ལ་བེང་ཕུད་ལོ་ཡ་པ་ཚང་མ། བེང་ཕུད་ཙ་པི་ཡ་ང་ཏང་ PMDP ན་པེ་ནེ་གཏོང་ཟེར་པ་ཏང་མེད་ལོ། མ་ཏང་ན་རེ་ཡ་ཟེར་པ། སོང་པ་ང་ནུབ་ར་ལྗོངས་པོ་ཌིས་ཊྲིག་སོ་སོ། ཧ། དེ་རིང་མི་ནིས་ཊར་ཅིག་སུ་ཡོང་ན། ནུབ་ར་ལྗོངས་པོ་ནུབ་ར་ལྗོངས་ཟེར་ན་དེ་རིང་རྒྱ་གར་པའི་ནང་མི་ནིས་ཊར་ཡོང་ནོག། ཀ་མི་ཤི་ནར་སེཀ་ཊ་རི་ཡོང་ནོག། མི་འདྲ་མི་འདྲ་ VIP ཡོང་འདུག། ཧ། ང་ཨེ་མི་ལ་འདུག་ཟེར་ན་མི་ནིས་ཊར་ཁ་ཅིག་ང་ཚོ་ཇུབ་བག་ཤི་ནུབ་ར་སྐྱོད་ཟེར་སྤིན། ཡ་ཁོང་གྷ་རན་ཌི་ལེ་ཝལ་ལ་པར་ཊི་བཏང་ཟེར་ཌི་པཱརޓ་མེནཊ་ཚང་ཀ་ཟེར་པར་ཊི་བཏང་ཟེར་ཨེ་ཤོ་ཟེར་མཁར་གདོང་ལ་འཇིགས་ཟེར་ཡོང་མེད་ཁོང་། དེ་བེང་མ་ཕུད་ན་མ་ཕུད་དེ་ཁྲིག་རག། ཁྱོད་རང་མི་གཅིག་ཁྱི་གཅིག་མ་ན་དེ་རིང་ DC ཡང་ལོ་གཅིག་ཁྱི་སྐོར་རེ་ན་ལན་གཅིག་མ་ནི་འདི་ར་ཡོང་བ་མ་ནོག། སོང་པ་ཉན་ནུབ་ར་ཌིས་ཊྲིག་ཁོ་རང་སོ་སོ་ཅོས་ཏོང་། ཅང་འབྲེལ་མེད་མཁན་ལེ་ན། དེ་རིང་ཨེག་ཟན་ན་ཨེག་ཟན་མོ་ཚང་མ་ཨེ་ག་འདུག་ནོག། DC མ་ནི་ལོ་གཅིག་ཁྱི་སྐོར་རང་ལན་ཙམ་ཡོང་ཅི་གཅིག་མ་ནི་ཡོང་ཙམ་ཉེ་ཅང་པ་ཐོ་འགྲོ་སྐ་ལས་བར་དོ་ཉན་ནེ་ཕི་ཡ། མི་ནིས་ཊར་པོ་ཚང་མ་ཨེ་ག་འདུག་ཟེར་གྷ་རན་ཌི་ལེ་ཝལ་ལ་ཨེ་ཤོ་ཟེར་ཆ་ནོག་ཡ། ང་ཏང་ནུབ་ར་མི་ཡོང་ཅེས། དེ་ཕི་ཡ། རོ་སྡོམ་མོ་ཏོ་ཡོད་རེད་ད་ཁྱོག་ཐོང་ན་ཆུང་ཚང་མ་ཞག་ཞིག་ཉན་ན་དེན་ན་བ་ནེ་ཀ་ཉ་ཟེ་ཇལ་ས་ཇུ་ལུས་ཤོ་ཅན། དེ་ཚང་མ་དེ་ཟ་ན་ནུབ་ར་ཁོ་རང་མ་ཁྱོག་ཐོང་ན་ཆུང་ཨ་བི་ཡ་རོབ་བིང་ཟེ་ཡོང་ཅ་རོ། SDM ས་བི་ཏུ་བོ་རེ་ཉན་ན་ཇུ་ལུས་ཁྱོང་ཁྱོ་ཞག་ཁ་ཟིན་ན། སོང་པ་སང་ང་ཏང་ནུབ་ར་ལྗོངས་པོ་ཌིས་ཊྲིག་སོ་སོ། DC ཡང་སོ་སོ། CPWD ཡང་སོ་སོ། ཨེག་ཟན་ཡང་སོ་སོ། མེ་ནེ་ང་ཏང་འདི་མཁར་གདོང་ལ་པར་ཅོ་ཟེར་ཡང་ཆ་གོ་ཟང་མ། སོང་པ་ཨི་བི་ན་ང་ཏང་ཚང་མའི་རོགས་ཟད་ལོ། སྐྱོད་ཚ་ཇུ། ཨོ་མ་ལ། ཡ་དེ་མང་པོ་མ་ནེ་མི་ཞུ། ཡང་ཅི་རོགས་གང་རོགས་ཇོ་ན་ཅ་ར་ས་པ་ད་བེ་སེ་མང་པོ་ཞབས་ཕྱི་ཞུ་ཟ་ཅོ་ཚས་བུ་གོ་ན་ཧི་སབ་ཀི་ཏབ་བཏང་ད་དེ་རིང་དོར་དེ་འོང་མེ་ནོག། ཧི་སབ་ཀི་ཏབ་བཏང་ན་ནར་དེ་འོང་མེ་ནོག་ཡ། སོང་པ་སང་ཨི་ཀ་ད་ཉེ་ཞེ་ལག་20་ཀ་ཟོ་ཡུ་ཊི་ལའིཛ་ཅོ་ཨིན་ཟེར་མཁན་པོ་ཀ་ཟོ་གོ་ལེན་ཟེར་མཁན་པོ་དོ་ཉེ་ཞེ་ང་པར་པོ་ཟལ་ས་ཨི་ན་ཨིན་པུཊ་ཇོ་ན་ཌོ་ནར་ས་རང་སོ་ཨི་པེ་ནེའོ་འགྲོ་ས་དྲང་པོ་ཞིག་ག་ཆ་བཅུག་ཅ། ཐིག་མེ་ཡ། སིརཕ་ཁྲི་ཀ་དར་ཁ་ཅིག་གྲོད་པ་འགྲང་མི་ཤུག་ཅ། ཐིག་མེ་ན་ཉན་ན་ཉན་ན་ཉན་ན་ཚང་མ་ཨི་པེ་ནེ་ཡང་ན་ནིང་ང་དང་ཆུ་ལོག་ན་ན་པེ་ནེ་ཚང་མ་རྒོ་ཟ་བཏང་མ་བཏང་ཟ་ཅ་ར་ཟ་བུར་མ། ཧ། གན་ཊ་2་ཟེར་ལ་ཤོ་ན་ན་ཁྱེད་རང་གན་ཊ་6་པེ་ནེ་བཏང་མི་འདི་ཟ་ན། ཅ་མར་ཉོའང་ཕན་གོ་ཟ་ནོག། གཉིས་པེ་ནེ་ཀ་ན་ཉེ་ཞ་ཡར་རྒྱས་སང་ཅོས། དེ་པེ་ནེ་ཁྲི་ཀ་དར་མ་བཏང་ཁྱེད་རང་ཆར་ཇི་ཡང་འདྲེ་ཟེར་ལ་བཟང་ཅོས། དེ་ཅ་མར་ཉོ་ཅེ་ཡོང་ནར་དེ་འོང་ཚུར་རུ་ཚུ། ང་ཡ་ཏན་མོ་དེ་ཡང་ལོ་ཊུ་རིསྚ་ཡོང་ཊུ་རིསྚ་མོ་ཁ་ཅིག་ཟེར་ཁྱེར་ཨ་པ་དང་ཨ་ཅོས་འདུག་ན་ཅང་མ་ཕན་ཕན་ལ། ཧ་གོ། སྐྱོད་པ་སང་ཨིན་ན། ཏིང་ན་ས་མ་བཏང་ཟེར་ཆར་ཇི་ན་གོར་མེན་ནེ་པེ་ནེ་ན་ཡུལ་པ་འདྲེས་གོ་ས་ནོག། ཧེ། ཅ་ཟེར་ན་ནོ་མ་རེ་ན་ཡང་པན་ཅ་ཆ་ཆ་ནོག་ཨི་ལེག་ཤན། སར་པན་ཅ་ཡང་མི་ཡོང་ཅ་ནོག། ད་ཡང་དེ་ན་རེ་སི་ཀིམ་ཚང་མ་ཡང་ད་སྤུས་དག་པོ་པེ་ནེ་ལེབ་ཅ་ནོག། སོང་པ་སང་དེ་ཟ་ནེ་ཅ་ར་སེ་ཡུལ་ལ་ཁམ་དུ་ནེ་ཀ་ཀ་རོ་ཕ་ལ་ཉིག་ནོག་ད། ཧ། བི་སྐྱིད་དེ་ཡུལ་ལ་རྡེན་མི་ཤེས་80་ལག་ཆར། ན་རེ་གེ་བ་ཇེཊ། མར་ཁོང་ཅང་ཅོ་མེ་ཡང་ཙང་ནེ་འགྲོ་ན་ཡ། སོང་པ་སང་ཁམ་དུ་ལ་ཡོད་ཀ་ནེ་པེ་ནེ་ཀོལ་ཅིག་ཅ་མར་ཉོ་ཕན་ཅིན། སོང་པ་སང་ངའི་པེ་ནེ་ཡང་ཉེ་ཞ་ཐོ་ར་ཅི་དོང་འདི་ག་ཅི་ཅོད་ན། ཅི་པེ་ནེ་ཀོལ་ལེད་ན་ལག་20་དེ་ན་མི་ཚང་མ་འདྲེ་ཟེར་ལ་ཤོས། དེ་ནེ་དེ་པེ་ནེ་ཉེ་རེ་ཁ་མ་ཕ་ནེ་ནོག། དེ་པེ་ནེ་ཡོང་ན་དེ་རྒོད་ཅང་རེ་ཡོང་ཟིན་མ་ཡོང་མེ་ཨ། མེ་ནེ་ན་ལོ་ཨེ་འདུག་ཅིན། ཁ་ཅིག་རེ་ཀྲོག་ཡ་ཡོད་མེ་ནོ་ཨ་པ། སོང་པ་སང་ཆར་ཇི་ན་ཡར་རྒྱས་སེ་ཆར་ཇི་ན་པེ་ནེ་ན་འདྲེས་ལོ། ཨ་ཟོ་ད་ང་ MLA ཕན་ཀོན་སལ་ལར་ཕན་ཚང་མ་ཀའོ་ཅོ་མེན་ཅེ་ཞོད་ཏོ་ཐེ་ཀ་བ་ཀི་ཡུལ་པ་ཁོ་རང་བིང་ཟེ་ཅོ་གོ་ཤ་ནོག། ཅོ་གོ་ཤ་ནོག་ཨེ། ཡུལ་ལེ་ཀ་ང་ཏང་མ་ན་ཉི་མའི་རིན་པོ་ཙམ་བ་རང་དེ་ཟ་ན་ང་ཡང་སར་པན་ཅེ་ལ་ཤོ་ཟེར་ནོག་པ། ཉི་མའི་ང་ཏང་ས་ཚོ་ཧ་ཟར་བ་རང་སོ་བ་ཡ་ནོག། སོང་པ་ཨི་ཚང་མ་ན་ཐུགས་སྣང་མཛད་ལོ། གོར་མེན་ནེ་ཆར་ཇི་ཟེར་རེ་གོར་མེན་ཨང་ཅོ་ཟེར་བ།